ଜାଣିନି ଟୁକେଲ ମାନେ ଏଥର ବାହାରକୁ ଯାଉବ ନାଟା ଭାଇ ସବୁ ଗାଁରୁ ପଳେଇ ଆସିଥିଲେ ମୁଇଁ କହିଲି ଆମ ସେଇଟା କହିଛୁ ସେଥିରେ ବୋଧେ ପଳେଇଛନ୍ ଦୀପା ମା ଏକା ପଳେଇ ଯାଇଥିଲେ ବୋଧେ তুমি কেন আছো ঘর পৌঁছলে কল করবো ঘর পৌঁছলে কল করবো ডাকি দিও বসে সাড়ে ভিতরକୁ যাও সুনীল ভিতরକୁ छिपी खोलो कुकुरा चा कुकुरे ही खाएंगे अरे सिरनी बोल को दे खाना दे खाना दे खाना दे अरे दूल्हे के तोते बसे कोई
हाँ